ກາບສະຫວັດດີກັບ FC ພໍ່ເຢກັນສູ່ຜູ້ສູ່ຄົນ. ໄດ້ເວລາຫວ່ານນາປາກທາງ. ປີນີ້ພໍ່ເຢກັນຫວ່ານນາປາກທາງນີ້ ໂອ້ຍ ຖາມວ່າມັນພໍດີບໍ່? ມັນບໍ່ພໍດີ. ມັນທີ່ຈິງມາມັນຕ້ອງສັກສັບດາກ່ອນ ຫຼື 2 ສັບດາກ່ອນເນາະ ຫວ່ານມັນຈະພໍດີ ເພາະວ່າຊ່ວງນີ້ຝົນມັນເລັ່ງບັດນີ້. ປັ່ນມັນກະໜຽວຈັກໜ່ອຍນີ້ລະ ແຕ່ບໍ່ເຖິງກັບວ່າເປັນຕົມ ບໍ່ເຖິງກັບວ່າອີເລະຕຸມເປະເນາະ ແຕ່ວ່າມັນກະຊຸ່ມໂນນໆແຂງໆນີ້ກະຈະພໍດີຢູ່. ຕອນນີ້ດິນມັນລະລາຍແລ້ວ ມັນກະຈະພໍດີຢູ່ ແຕ່ວ່າຊຸ່ມທາງພຸ້ນເນຍມັນຫົ່ງຈັກໜ່ອຍແດ່ ທາງພຸ້ນນະມັນຫົ່ງ ອັນນັ້ນກະຈະບະເລເປເປດຈັກໜ່ອຍລະພຸ້ນນະ ທາງພຸ້ນ. ແຕ່ທີ່ຈິງມານີ້ຫວ່ານພ້ອມກັບເຂົາເຈົ້າໄຮ່ເທິງໆກັບທາງໃຕ້ນີ້ຈະພໍດີເລີຍ ພໍ່ໃຫຍ່ການວ່າຊ່ວງນັ້ນນະ. ແຕ່ວ່າພໍ່ໃຫຍ່ການກະເວົ້າບໍ່ໄດ້ເນາະ ເພາະວ່າມັນຕ້ອງລໍລົດໄຖພີ່ນ້ອງ ລົດໄຖພໍ່ລຸງເພິ່ນໄປອີກໝູ່ບ້ານໜຶ່ງນັ້ນແນ່ ກໍເລີຍຕ້ອງລໍ. ພໍລໍແລ້ວ ມັນກໍເລີຍເຮັດໃຫ້ເຮົາລ່າຊ້າບັດນີ້. ພໍລ່າຊ້າແລ້ວນີ້ ມັນຈະປັ່ນຍາກເດ້ ມັນຈະປັ່ນຍາກ ແລ້ວກໍເຂົ້ານີ້ ຄວາມຊຸ່ມຊື່ນແບບນີ້ນີ້ເກີດເຕັມ 100% ຢູ່ທາງຝັ່ງນີ້ ແຕ່ວ່າຊຸ່ມທີ່ມັນມີນ້ຳນີ້ມັນກໍບໍ່ເກີດແລ້ວ ເພາະຕ້ອງລໍນ້ຳແຫ້ງພຸ້ນລະເນາະຄັບເນາະ ເຂົ້າມັນຈະເນົ່າທາງພຸ້ນ ຖ້າເຮົາຫວ່ານແບບນັ້ນເນາະຄັບເນາະ. ພໍ່ໃຫຍ່ການມີພັນເຂົ້າມາແນະນຳພີ່ນ້ອງ ພັນເຂົ້າດຽວໃຫ້ເບິ່ງຊະກ່ອນ. ອັນນີ້ເປັນເຂົ້າ ກຂ 6 ຕົ້ນເຕ້ຍເດ້. ນີ້ເຂົ້າ ກຂ 6 ເມັດງາມເດ້ພີ່ນ້ອງ ນີ້ຕົ້ນເຕ້ຍ ແຕ່ວ່າໄລຍະເວລາໃນການປູກກໍສ່ຳ ກຂ 6 ເລີຍ ອາຍຸການໃນການເກັບກ່ຽວສ່ຳ ກຂ 6 ຄືກັນ. ເຂົ້າສ່ຳ ກຂ 6 ຄືກັນ. ເຂົ້າເວລາເຮົາໄປເປົ່າໄປຄັດມາແລ້ວນີ້ ເຫັນບໍ່ນີ້ ມັນຈະອອກຂາວໆນີ້ ບາງທີມັນກໍສີໄປເລີຍ ນີ້ ນີ້ ແຕ່ວ່າໂອເຄ ເມັດເຕັມ ເມັດເຕັມໜ່ວຍເບິດ. ອັນນີ້ເຂົ້າຄັດແລ້ວເດ້ພີ່ນ້ອງ ນີ້ເຂົ້າຄັດແລ້ວ ເມັດງາມ. ເຂົ້າ ກຂ 6 ຕົ້ນເຕ້ຍ ຄຸນສົມບັດຂອງມັນກໍຄື ໜຶ່ງ ປັດຈຸບັນນີ້ເອົາເຂົ້າ ກຂ 6 ຕົ້ນສະບັບຊະກ່ອນເນາະຄັບເນາະ. ຕົ້ນສະບັບນີ້ ເຂົ້າ ກຂ 6 ທີ່ເຮົາເຮັດກັນມາ ຢ່າງພໍ່ໃຫຍ່ການໃສ່ໄຮ່ນີ້ນີ້ ເຂົ້າມັນສູງ ແລ້ວກໍບັນຫາຄືມັນລົ້ມ ແລ້ວກໍຕ້ານທານໂລກບໍ່ໄດ້ຫຼາຍ ແລ້ວຜົນຜະລິດມັນໄດ້ໄຮ່ໜຶ່ງກໍໄດ້ປະມານ ຖ້າງາມສຸດກໍ 700-800 ໂລນີ້ລະ ຖ້າງາມສຸດເລີຍ. ແຕ່ ກຂ 6 ຕົ້ນເຕ້ຍ ກຳມະພັນມາຈາກ ກຂ 6 ຕົ້ນສູງ ຕົ້ນສະບັບ ແຕ່ວ່າວິໄຈມາແລ້ວໃຫ້ມັນຕົ້ນເຕ້ຍລົງ ມັນກໍຈະບໍ່ລົ້ມ. ຢ່າງທີສອງ ມັນຕ້ານທານໂລກໄດ້. ຢ່າງທີສາມ ຜົນຜະລິດມັນໄດ້ສອງເທົ່າຂອງ ກຂ 6 ຕົ້ນສູງ. ນີ້ຄຸນສົມບັດມັນ ຄວາມດີມັນພີ່ນ້ອງ ເມັດໃຫຍ່ ແລ້ວນ້ຳໜັກດີ ແລ້ວໄຮ່ໜຶ່ງຕໍ່ 1 ຕັນ. ອັນນີ້ຄຸນສົມບັດເນາະຄັບເນາະ ຄຸນສົມບັດຂອງມັນເລີຍ ແຕກຕ່າງກັນລິບລັບເລີຍ ໄດ້ສອງເທົ່າຂອງ ກຂ 6 ຕົ້ນສູງນັ້ນນະ ຕໍ່ 1 ໄຮ່ເດ້ ຕໍ່ 1 ໄຮ່ນະ. ອັນນີ້ກໍຖືວ່າໂອເຄຢູ່ເດ້ ພໍ່ໃຫຍ່ການວ່າ ພໍ່ໃຫຍ່ການປູກປີນີ້ ຖ້າໃຜສົນໃຈພັນເຂົ້າ ກຂ 6 ຕົ້ນເຕ້ຍນີ້ ກະຈອງມາໄດ້ເດີພີ່ນ້ອງເດີ ສັ່ງຈອງມາໄດ້ພຸ້ນນະ ຕຸລາ ພຶດສະຈິກາ ກ່ຽວພ້ອມກັບເຂົ້າເຈົ້າໃຫຍ່ ຫອມມະລິ 105 ກ່ຽວພ້ອມເຂົ້າກັບ ກຂ 6 ຄືກັນ ເປັນເຂົ້ານາປີ ແຕ່ວ່າມັນຕົ້ນເຕ້ຍລະໄດ້ຫຼາຍ ໄດ້ຫຼາຍກວ່າ ນ້ຳໜັກກໍຫຼາຍກວ່າ. ເພາະສະນັ້ນແລ້ວກະ ຖ້າໃຜສົນໃຈກໍສັ່ງຈອງມາໄດ້ເດີ ສັ່ງຈອງພໍ່ໃຫຍ່ການໄດ້ ສັ່ງຈອງພໍ່ໃຫຍ່ການໄດ້ ພໍ່ໃຫຍ່ການເປີດຮັບຈອງຢູ່ເນາະຄັບເນາະ ເປີດຮັບຈອງຢູ່. ແລ້ວຖ້າຫາກວ່າຕຸລາ ພຶດສະຈິກາ ກ່ຽວເຂົ້າແລ້ວນີ້ ພໍ່ໃຫຍ່ການກໍໄດ້ເອົາໄປເປົ່າ ເອົາໄປຄັດໃຫ້ເນາະຄັບເນາະ ພ້ອມຈຳໜ່າຍໃນສ່ວນຂອງເມລັດພັນເຂົ້າ ກຂ 6 ຕົ້ນເຕ້ຍນີ້ເນາະຄັບເນາະ. ແຕ່ວ່າເວລາເຮົາໜຶ້ງກິນ ເຮົາເອົາໄປໜຶ້ງ ໄປອຸ່ນ ໄປໜຶ້ງນີ້ ເໝືອນດຽວກັບ ກຂ 6 ເຮົາເປະໆເລີຍພີ່ນ້ອງ ເໝືອນກັບເຂົ້າ ກຂ 6 ເຮົາເລີຍ ຫອມ ໜຽວ ນຸ້ມ ຫວານ ແນ່ ຄຸນສົມບັດຂອງມັນກໍຄື ຢູ່ຊື່ໆ ເວົ້າງ່າຍໆກໍຄືເໝືອນ ກຂ 6 ເຮົານີ້ລະ ຄືກັນເບິດເລີຍເນາະຄັບເນາະ. ເພາະສະນັ້ນກໍສັ່ງຈອງມາໄດ້ ກ່ຽວກັບພັນເຂົ້າ ກຂ 6 ເນາະຄັບເນາະ ກຂ 6 ຕົ້ນເຕ້ຍ ນີ້ ສັ່ງຈອງມາໄດ້ເດີ ພັນເຂົ້າເດ້ ພັນເຂົ້າພີ່ນ້ອງ. ຖ້າສົນໃຈຈັ່ງໃດກະສັ່ງຈອງພໍ່ໃຫຍ່ການມາໄດ້ ເພາະວ່າພໍ່ໃຫຍ່ການກະຈະໄດ້ນຳໄວ້ຈຳໜ່າຍເນາະຄັບເນາະ. ຕອນນີ້ແຖວຊຸມຊົນບ້ານພໍ່ໃຫຍ່ການກະສັ່ງຈອງມາຫຼາຍຢູ່ ສັ່ງຈອງມາຫຼາຍຢູ່ ແຕ່ວ່າກະພຸ້ນລະ ລໍເກັບກ່ຽວລຽບຮ້ອຍແລ້ວເນາະຄັບເນາະ. ຜົນຜະລິດເກັບກ່ຽວລຽບຮ້ອຍແລ້ວ ກໍຈະ ນຳໄປໃຫ້ເພິ່ນ ເຂົ້າປູກ. ບາງຄົນກະເອົາເຂົ້າມາແລກເອົາກະມີ, ບາງຄົນກະຊື້ເອົາ ພີ່ນ້ອງ ຊື້ເອົານະຄັບເນາະ. ປັ່ນແລ້ວພີ່ນ້ອງ ໂອ້ ງາມພໍດີຢູ່. ມັນເປັນນາດິນໜຽວ ນາດິນຖ້ຳ ດິນໜຽວ. ແຕ່ວ່າຖ້າຝົນຕົກລົງມາ ເບິ່ງຕິລະ ທ້ອງຟ້າຕ່ຳລົງ ຕ່ຳລົງ. ມື້ນີ້ 7 ໂມງ 8 ໂມງລະ ຍັງບໍ່ທັນເຫັນຕາເວັນຢູ່ ຕ່ຳລົງ ຕ່ຳລົງພ້ອມລະ. ແຕ່ວ່າອຸຕຸເພິ່ນປະກາດວ່າ ຮອດວັນທີ 27 ເດີ ພາກອີສານ ຝົນຊິມາ. ອັນນີ້ບໍ່ແມ່ນພາຍຸ ແຕ່ວ່າເປັນຮ່ອງມໍລະສຸມທີ່ກົດລົງມາຕາມລະດູການໜ້າຝົນເຮົາ ປະຈຳລະດູການເນາະຄັບນະ. ຮ່ອງມໍລະສຸມນີ້ເຂົ້າສູ່ໜ້າຝົນແບບເປັນທາງການແລ້ວ ຕັ້ງແຕ່ວັນທີ 15 16 ເປັນຕົ້ນມາ. ປະກາດເຕັມລຽບຮ້ອຍ. ເຂົ້າໜຽວ ກຂ.6 ຕົ້ນເຕ້ຍ ກຂ.6 ນີ້ ເນັ້ນຢ້ຳວ່າເປັນ ກຂ.6 ແຕ່ວ່າປົກກະຕິ ກຂ.6 ເຮົານີ້ຈະຕົ້ນສູງແມ່ນບໍ່? ແຕ່ນີ້ວິໄຈມາແລ້ວ ເອົາໄປເຮັດ DNA ມາແລ້ວ ປັບປຸງມາແລ້ວ ເປັນສາຍພັນທີ່ຕົ້ນເຕ້ຍ ຕ້ານທານໂລກ ແລ້ວໄດ້ຜົນຜະລິດສອງເທົ່າຂອງ ກຂ.6 ຕົ້ນສະບັບພີ່ນ້ອງ. ນີ້ພື້ນທີ່ທັງໝົດ ພະຍາການ ສະເພາະເຂົ້າໜຽວ ກຂ.6 ຕົ້ນເຕ້ຍນີ້ ດຽວໃຫ້ລົດໄຖຜ່ານໄປກ່ອນ. ງາມຢູ່ ງາມຢູ່. ຖ້າມັນບໍ່ຊຸ່ມຈັ່ງຊີ້ ດິນມັນກໍຈະບໍ່ແຕກເດ້ພີ່ນ້ອງ ໂບລະໂຄກເຄກເລີຍແລ້ວ. ອັນນີ້ນີ້ຈະເກີດດີຢູ່ນີ້ ຖ້າຝົນຕົກບໍ່ແຮງ ແລ້ວກໍຊຸ່ມແບບນີ້ຈະເກີດດີ. ແຕ່ວ່າຖ້າຝົນຕົກລົງມາໜັກໆນີ້ ນ້ຳໂຮງເລີຍນີ້ ໂອ້ ລຽບຮ້ອຍຄືເກົ່າພີ່ນ້ອງເອີຍ. ເພາະວ່າຫຍັງ? ເພາະວ່າເຂົ້າມັນຈະເນົ່າເນາະ. ເຂົ້າ ກຂ.6 ຕົ້ນເຕ້ຍ ເວົ້າຕໍ່ພີ່ນ້ອງ ພະຍາການປູກເຮັດພັນເຂົ້າໂດຍສະເພາະເລີຍ ພື້ນທີ່ 9 ໄຮ່ ພື້ນທີ່ 9 ໄຮ່ ເຮັດສາຍພັນ DNA ສາຍພັນ ກຂ.6 ຕົ້ນເຕ້ຍໂດຍສະເພາະເລີຍ. ແນ່ ຕົ້ນເຕ້ຍເດ້ ແຕ່ວ່າເນັ້ນຢ້ຳວ່າຕົ້ນເຕ້ຍ ໄດ້ຜົນຜະລິດສອງເທົ່າຂອງ ກຂ.6 ຕົ້ນສະບັບ. ເຂົ້ານາປີເດີພີ່ນ້ອງ ເຂົ້ານາປີ ໄລຍະເວລາໃນການເກັບກ່ຽວເທົ່າດຽວກັນເລີຍ ສ່ຳດຽວກັນເລີຍກັບເຂົ້າ ກຂ.6 ເນາະ ເກັບກ່ຽວຕຸລາ ພຶສຈິກາພີ່ນ້ອງ ນີ້ ຕຸລາ ພຶສຈິກາ ເກັບກ່ຽວ. ການໃສ່ປຸ໋ຍກໍໃສ່ແບບດຽວກັນກັບເຂົ້າ ກຂ.6 ເຮົານີ້ລະ ແບບດຽວກັນ ແຕ່ວ່າພະຍາການໃສ່ຫຼາຍ ຫວ່ານຫຼາຍ ເພາະວ່າຈະເຮັດພັນເຂົ້າປູກເນາະ ເນາະ ເຮັດພັນເຂົ້າປູກທີ່ທັງ FC ພະຍາການແດ່ ທັງຄົນໃນໝູ່ບ້ານແດ່ ທີ່ເພິ່ນຕ້ອງການ ກຂ.6 ຕົ້ນເຕ້ຍເນາະຄັບເນາະ. ແຕ່ວ່າພະຍາການຊື້ມາມັນແພງພີ່ນ້ອງ ແຕ່ວ່າພະຍາການເຮັດປູກ ພະຍາການຈະຂາຍລາຄາເຄິ່ງຕໍ່ເຄິ່ງພຸ້ນລະ ລາຄາຖືກຢູ່ ລາຄາຖືກ ລາຄາຖືກຢູ່. ຍາມເຮົາໄປຊື້ມານີ້ກິໂລເປັນຮ້ອຍພຸ້ນ ກິໂລເປັນຮ້ອຍພຸ້ນລາຄາມັນ. ແຕ່ວ່າຍາມເຮົາຂາຍ ເຮົາຈະບໍ່ຂາຍແບບນັ້ນດອກພີ່ນ້ອງເອີຍ ເພາະວ່າມັນ ກະເສດຕະກອນກໍຮູ້ຕົນກັນແດ່ເນາະຄັບເນາະ. ແມ່ນຢູ່ ຮ້ານຄ້າເພິ່ນຂາຍໄດ້ ເພິ່ນເອົາມາຈາກກົມພັດທະນາສາຍພັນເຂົ້າເນາະ ກົມພັດທະນາພັນເຂົ້າ ແລ້ວເພິ່ນເອົາມາຂາຍ ມັນກໍຍັງວ່ານະ ຄ່າຂົນສົ່ງແດ່ ຄ່າຫຍັງບໍ່ຮູ້ພຸ້ນລະ ຄ່າແຮງງານ ລົງແຮງງານ ມັນກໍຍັງວ່າຫັ້ນລະ ມັນມີຄ່າໃຊ້ຈ່າຍເນາະ ຢູ່ຮ້ານແລ້ວ. ແຕ່ວ່າຂອງພະຍາການມັນກໍເຮັດເອງທຳເອງເນາະຄັບເນາະ ປູກນາເຮັດເອງທຳເອງ ເຮັດເອງທຳເອງ ນີ້ລະ ກໍຈະເຮັດໄປພີ່ນ້ອງ ກໍຈະເຮັດໄປເນາະຄັບເນາະ. ໃຜຕ້ອງການສົນໃຈ ໂທຫາພະຍາການໄດ້ເນາະຄັບເນາະ 065 271 9722 ໂທຫາພະຍາການ ພະຍາການຮັບສາຍ ຕິດຕໍ່ເລື່ອງເມລັດພັນເຂົ້າໄວ້ເນາະຄັບເນາະ ແລ້ວກະຈະມັດຈຳໄວ້ກໍໄດ້ ຫຼືວ່າສອບຖາມຂໍ້ມູນເພີ່ມເຕີມເນາະຄັບເນາະ ໃຊ້ໄລຍະເວລາໃນການເກັບກ່ຽວສ່ຳດຽວກັນບໍ່ ຫຼືວ່າຈັ່ງໃດ. ແຕ່ວ່າເນັ້ນຢ້ຳເດີ ບໍ່ແມ່ນເຂົ້າໜຽວດໍເດ້ພີ່ນ້ອງ ບໍ່ແມ່ນເຂົ້າໜຽວດໍ. ເຂົ້າໜຽວດໍມັນຈະເປັນອີກສາຍພັນໜຶ່ງ ເຂົ້າໜຽວດໍມັນຈະເປັນເຂົ້າໜຽວອຸບົນເນາະຄັບເນາະ ເຂົ້າໜຽວອຸບົນ ເຂົ້າໜຽວອຸບົນ ອັນນັ້ນໄລຍະເວລາໃນການເກັບກ່ຽວເທົ່າດຽວກັບ ກຂ.15 ເລີຍ ກຂ.15 ເລີຍ. ແຕ່ວ່າອັນນີ້ ກຂ.6 ເພິ່ນເອີ້ນວ່າ ກຂ.6 ຕົ້ນເຕ້ຍ ແຕ່ວ່າໄລຍະເວລາໃນການເກັບກ່ຽວເທົ່າດຽວກັນ ສ່ຳດຽວກັນກັບເຂົ້າ 105 ຫອມມະລິ 105 ຫຼືວ່າເຂົ້າ ກຂ.6 ເລີຍ ຕົ້ນສູງນີ້. ແຕ່ວ່າມັນຕົ້ນເຕ້ຍແລ້ວນະຄັບເນາະ. ດຽວມາລໍເບິ່ງພີ່ນ້ອງ ມາລໍເບິ່ງວ່າມັນຈະຕົ້ນເຕ້ຍບໍ່ ຜົນຜະລິດມັນຈະເປັນຈັ່ງໃດ ໝາກລວງມັນຈະເປັນຈັ່ງໃດ ຕິດຕາມໄປເລື້ອຍໆ. ພຸ້ນຮອດໄລຍະເວລາເກັບກ່ຽວ ຄ່ອຍສັ່ງຈອງມາກໍໄດ້ເນາະຄັບເນາະ ບໍ່ໄດ້ຍາກເລີຍ. ປັ່ນແລ້ວ ປັ່ນແລ້ວ ຕອນນີ້ປັ່ນແລ້ວ. ວ່າການຢ້ານຄັກລະມື້ນີ້ ເພາະວ່າສຸ່ມສ່ຽງກັບຝົນຕົກເນາະຄັບເນາະ ສຸ່ມສ່ຽງກັບຝົນຕົກພຸ້ນນະ. ແຕ່ວ່າເບິ່ງຊົງລະ ເພິ່ນວ່າ ອຸຕຸເພິ່ນບອກວ່າ ຊ່ວງບ່າຍເຖິງຄ່ຳພຸ້ນເດ້ ຝົນຊິຕົກ. ພະຍາການກໍເລີຍມາໃຫ້ພໍ່ລຸງເພິ່ນມາປັ່ນໃຫ້ກ່ອນງ່າຍເດ້ ມາຫວ່ານກ່ອນງ່າຍ ມາຫວ່ານໄວ້ກ່ອນງ່າຍ ແລ້ວກໍໃຫ້ພໍ່ລຸງມາປັ່ນໃຫ້ເນາະຄັບເນາະ. ແຕ່ວ່າພໍ່ລຸງເພິ່ນກິນງ່າຍແລ້ວລະ ແລ້ວກໍກິນນ້ຳປານະໄປລຽບຮ້ອຍແລ້ວ. ຖ້າບໍ່ໄດ້ກິນນ້ຳປານະ ງານບໍ່ເດີນເດ້ເນາະ. ຕ້ອງໃຫ້ຊຸ່ມຊື່ນສັກໜ້ອຍນັ້ນລະ ເປັນເລື່ອງປົກກະຕິ ກະເສດຕະກອນຊາວນາເຮົາພີ່ນ້ອງ. ມີແນວແກ້ເມື່ອຍ ກໍມີແນວງັ້ນພ້ອມລະ. ຄົນອີສານເຮົານີ້ ມັນມີຄວາມສຸກຢູ່ຢ່າງໜຶ່ງເດ້ພີ່ນ້ອງ. ໜຶ່ງ ແນວກິນແຊບ ສອງ ແນວມ່ວນງັ້ນ ນັ້ນລະ ສອງຢ່າງເນາະຄັບເນາະ. ເຮັດງານເໜື່ອຍເມື່ອຍປານໃດ ຖ້າມີສອງຢ່າງນີ້ ມັນກະມີຄວາມສຸກ ກະເສດຕະກອນເຮົາເນາະຄັບເນາະ. ກໍແຄ່ນັ້ນ. ປີກາຍນີ້ ໂອ້ຍ ຕື່ນບໍ່? ປີກາຍນີ້ ພໍ່ໃຫຍ່ການ ບໍ່ແມ່ນເຮັດນາແບບນີ້ເດ້ພີ່ນ້ອງ ບໍ່ແມ່ນແບບນີ້ເລີຍ. ປີກາຍນີ້ນ້ຳຂາວອຶດເຕີດເລີຍເດ້ ປີກາຍຝົນມາແລ້ວ ແລ້ວຝົນໜັກພ້ອມ. ພຸ້ນ ຄຶ່ງຕົ້ນໄມ້ພຸ້ນ ເຫັນບໍ່? ທໍ່ນີ້ໄຫຼຈາກໆຢູ່ ເປັນຈັ່ງໃດກໍບໍ່ບົກ. ໃນເມື່ອມັນບໍ່ບົກ ກໍໃຊ້ນ້ຳໃຫ້ເປັນປະໂຫຍດບາດນີ້ ຂັງຕັນນ້ຳໄວ້ເລີຍ ພະຍາການບໍ່ເປັ່ງນ້ຳອອກເລີຍ ຕັນນ້ຳ. ເບິ່ງແລ້ວຂາວເອິກເມິກເບິດເລີຍ ນ້ຳໂລ້ນເບິດພ້ຳໆ. ເສັດແລ້ວ ມັນໄຖໄວ້ແລ້ວເນາະ ພະຍາການໄຖໄວ້ແລ້ວ. ພໍໄຖໄວ້ແລ້ວ ແລ້ວຝົນຕົກມາແຮງນີ້ນະ ພະຍາການກໍໃຫ້ຫຼານມາເລີຍບາດນີ້. ພໍຫຼານມາກໍປັ່ນເລີຍ ປັ່ນນ້ຳເລີຍ ບໍ່ແມ່ນປັ່ນຕົມເດ້ ປັ່ນນ້ຳໄປເລີຍ ປັ່ນພ້ຳໆໆໆໄປເລີຍ. ຕອນເຊົ້ານີ້ ກ່ອນງ່າຍແບບນີ້ລະ ມາປັ່ນຕັ້ງແຕ່ເຊົ້າ. ເສັດແລ້ວຕອນແລງ 4 ໂມງແລງ ພະຍາການໃຫ້ຫຼານມາ ໃຫ້ຫຼານປັ່ນລຽບຮ້ອຍແລ້ວ ພະຍາການ 4 ໂມງແລງ ພະຍາການກໍເປັ່ງນ້ຳອອກບາດນີ້. ເປັ່ງນ້ຳອອກ ພໍເປັ່ງນ້ຳອອກເບິດ ພະຍາການກໍມາຫວ່ານຕົມ. ບໍ່ແມ່ນ ບໍ່ແມ່ນ ພະຍາການຫວ່ານກ່ອນ ພະຍາການຫວ່ານຊະກ່ອນ. ປັ່ນລຽບຮ້ອຍແລ້ວ ພະຍາການກໍຫວ່ານເລີຍ ຫວ່ານລຽບຮ້ອຍແລ້ວ ພະຍາການແຊ່ນ້ຳໄວ້ຫັ້ນລະ. 4 ໂມງແລງ ພະຍາການເປັ່ງນ້ຳໄວ້ເບິດຄືນ. ຕອນເຊົ້າມາບົກເບິດ ບາດນີ້ບໍ່ເຫຼືອເລີຍ ນ້ຳບໍ່ເຫຼືອເລີຍ. ໃນເມື່ອນ້ຳບໍ່ເຫຼືອແລ້ວ ພະຍາການກໍເລີຍມາຄອຍຍາມມັນວ່າ ໝ່ອງໃດນ້ຳຫົ້ງນ້ຳຫຍັງກະເປັ່ງນ້ຳອອກໄປນຳເນາະຄັບເນາະ. ເອົາເຄຍໆ ເອົາໄຫມາລາກ. ໂອ້ຍ ເກີດດີໆ ພີ່ນ້ອງ ໄປໆມາໆ ໂອ້ຍ ມັນຫວ່ານເຂົ້າຫວ່ານຕົມນີ້ ມັນບໍ່ເຫັນເມັດເຂົ້າ ຖີ່ຈຶບເລີຍແລ້ວ. ແຕ່ວ່າປີກາຍຖືວ່າເຮັດນາຍາກຢູ່ ເຮັດນາຍາກຢູ່. ປີກາຍຖືວ່າເຮັດນາຍາກຢູ່ພີ່ນ້ອງ. ປີນີ້ກໍຖືວ່າໂອເຄຢູ່ນະ ຝົນນີ້ພໍດີເດ້. ຝົນແຖວບ້ານພໍ່ໃຫຍ່ການນີ້ຕົກສາມມື້ລະຕິດກັນນີ້ ສາມມື້ລະເດ້ ຕົກຕິດກັນນີ້ ສາມມື້ແລ້ວ. ສາມມື້ລະ. ງາມຢູ່ພີ່ນ້ອງ ປັ່ນລຽບຮ້ອຍແລ້ວກໍງາມຢູ່. ຖ້າຝົນຕົກມາໃສ່ດິນກໍແຮ່ງແກບດີ ຕົກແຕ່ບໍ່ຕ້ອງຕົກແຮງເດີ. ບໍ່ເກີນ 3 ເຖິງ 5 ມື້ ເຂົ້າເກີດເບິດ. ເຂົ້າແຮ່ງເມັດພັນດີເດ້ ແຮ່ງເປັນພັນເຂົ້າເນາະຄັບນະ ເກີດເບິດຊຸເມັດລະ ຖ້າເຂົ້າບໍ່ເນົ່າຊະກ່ອນ ຖ້າຝົນບໍ່ຕົກແຮງ. ຄລິບໜ້າພໍ້ກັນໃໝ່ພີ່ນ້ອງ ໃຜສົນໃຈຈັ່ງໃດກໍໂທຫາພໍ່ໃຫຍ່ການເດີ ຫຼືວ່າຄອມເມັນມາສັ່ງຈອງໄດ້ເນາະຄັບນະ. ແຕ່ວ່າສັ່ງຈອງຕອນນີ້ກໍຍັງບໍ່ທັນໄດ້ເມັດເຂົ້າດອກ ພຸ້ນ ຕຸລາ ພຶດສະຈິກາພຸ້ນ ດຽວພໍ່ໃຫຍ່ການຈະລົງໃຫ້ໃໝ່ເນາະຄັບນະ. ຕຸລາ ພຶດສະຈິກາ ຕຸລາ ພຶດສະຈິກາຫັ້ນລະ ເກັບກ່ຽວເນາະຄັບເນາະ. ເກັບກ່ຽວ ພໍ່ໃຫຍ່ການກໍຕາກສັກສາມສີ່ແດດພຸ້ນລະ ໃຫ້ມັນແຫ້ງໆເລີຍ. ແລ້ວເວລາເກັບກ່ຽວກໍໃຫ້ມັນແຫ້ງຂອບຊະກ່ອນ ເກືອບຂອບພຸ້ນລະເນາະຄັບເນາະ. ບໍ່ແມ່ນກ່ຽວພັບເພິ່ງເດ້ ບໍ່ແມ່ນກ່ຽວກ້ວຍ ກ່ຽວສຸກກ້ວຍນີ້ກໍບໍ່ໄດ້ ເພາະວ່າມັນເປັນເຂົ້າປູກເນາະຄັບເນາະ. ເພາະວ່າເປັນເຂົ້າປູກຕ້ອງໃຫ້ມັນສຸກດີໆ ຕ້ອງໃຫ້ມັນແກ່ໆ ເຂົ້າມັນເຖິງຈະເຕັງຕຶງເນາະຄັບເນາະ. ເຈີກັນໃໝ່ຄລິບໜ້າ ຄລິບນີ້ສະຫວັດດີຄັບ.